အဝ့ၢ်ပသ့ၣ်အီၤ အီၤလၢလါၡိဒဲ မိၢ်ကိ သုးယိာ်ဒီးပူၤလဖး ဂဲၤထီၣ်ကၢ်ဂီၤ အလ့အီၣ်ယိာ်လဖးနီၣ်အဂၤ 2024 နံၣ် လါအီးကး 6 သီအိၣ် ဂဲၤဃဲၣ်သုးစဒုးစံယၤမှဲ အီၤလၢသဲစူခၢၣ်နီၣ်လါၡိဝ့ၢ်ဒဲး အီၤလၢမတူခၢၣ်နီၣ် မိၢ်ကိဝ့ၢ်ဒီးပှၤသုးခီစၢၣ်ယိာ်ဒီးပူၤလဖးယီၤ ကအလ့အီၣ်ယိာ်အဂၤ ဒီးယူၤစၢ်လၢ ဧရာဝတီခၢၣ်နီၣ် ဝ့ၢ်ပသ့ၣ်ဖၢကူအီၤနီၣ်အဂၤ လၢဝဲပူၤသ့ၣ်အီၤပသ့ၣ်ယၤဘၣ်နီၣ်လီၤ. ဂဲၤစဲးသုးအီၤမှဲ သုးခီစၢၣ်ယိာ်ဒီးပူၤလဖးယီၤ လၢဝ့ၢ်ပသ့ၣ်ဖၢကူ အလ့ယိာ်လၢန့ၢ်ဘၣ်အကၠီ ကဲပီၣ်ဒဲးတလၢဒဲး ယွၤသ့တလၢလဖးအီၤ လီၤယိာ်အလ့အီၣ်ယိာ်လဖးနီၣ်အဂၤ ပသ့ၣ်ယၤဘၣ်ဒ်နီၣ်လီၤ. ဘုစဲးအသးလၢသုးခီစၢၣ်ပမၤစၢၤပူၤ ဝ့ၢ်ပသ့ၣ်ပူၤကဂၤနီၣ် လါအီးကး 6 သီ မုၢ်နံၤကတၢၢ်လီၤ ဂဲၤသုးအီၤအသး ယိာ်ဒီး ခွံယိာ်ဒီးနီၣ်လီၤ. ထီကိးနီၣ် လၢလခီအီၤ ဂဲၤသုးအီၤအသး ဃဲးစၢၣ်သုးပမၤစၢၤပူၤယိာ်ဒီးသ့ၣ်မှဲ အီၤနီၣ်လီၤအဂၤ အဝ့ၢ်လီၤနီၣ်လီၤ. မှဲဧရာဝတီခၢၣ်နီၣ်ဝ့ၢ်ပသ့ၣ်ယီၤ သုးခီစၢၣ် သုးခၢၣ်ဒီးစမါလၢထၢအလၢဂၤ ဝ့ၢ်ပသ့ၣ်ဖၢကူအီၤ လခၢၣ်စူခၢၣ်ဒီး ကွၢ်ဝ့ၢ်ဒီးဒဲး ငပလံၤဝ့ၢ်ဒီးပှၤ ဃဲးစၢၣ်သုးစကးစကဲပူၤအီၤအသိး သုးခီစၢၣ်ယိာ်ဒီးပူၤသ့ၣ်မှဲ ဂဲၤအလ့အီၣ်ယိာ်အါလၢနီၣ်အကၠီ အလ့အီၣ်ယိာ်လၢန့ၢ်ဘၣ်နီၣ်အဂၤ ပသ့ၣ်ယၤဘၣ်နီၣ်လီၤ. မၤအလ့အီၣ်ယိာ် စဖံးစမါစၢ်လဂၤနီၣ်ဘိ မှဲဧရာဝတီယီၤ စဖီဖျ့လၢကလၢသိအီၤတၢ် ဂဲၤစဲးကၢ်ဂီၤ အလ့အီၣ်ကၢ်ယိာ်နီၣ်လီၤ. လၢလါၡိဒဲး မတူခၢၣ်နီၣ်ပှၤဂဲၤသုးအီၣ်ကၢ်လီၤ. အါဒၣ်စၢၣ်နီၣ်ဘိ သုးယိာ်ဒီးပူၤလဖးဒဲး အီၤလၢသုးဖၢလၢပမၤစၢၤပူၤယိာ်ဒီးပူၤလီၤအဂၤ အဝ့ၢ်လီၤနီၣ်လီၤ. လၢဝ့ၢ်ပသ့ၣ်ပှၤ ဃုာ်ဒီးမၤအလ့အီၣ်ယိာ် စဖံးစမါလဖးသိး သုးခီစၢၣ်ယိာ်ဒီးပူၤသ့ၣ် ဂဲၤဃဲးအီၤကန့ၢ်စၢၣ်ယီၤအဂၤ ဖံးစီၤသးဂီၤ ကအလ့အီၣ်ယိာ်နီၣ် တၢ်ခီယူၤစၢၣ်နီၣ်အဂၤ ပသ့ၣ်ယၤဘၣ်ဒ်နီၣ်လီၤ.